ଦେଖୁନ୍, କେତେ ସୁନ୍ଦର ସୁନ୍ଦର କଲର ଉପରେ ସିଙ୍ଗଲ ସପ୍ଟା। ସବୁ ପୁରା ଅଫର ପ୍ରାଇସ ରେ ଆପଣ ମାନଙ୍କୁ ଦେଖା ହଉଛି। କଲର କମ୍ବିନେସନ ଟା ମସ୍ତ ଅଛି ନା? ଦେଖୁନ୍, ଡ୍ରେସ ପିସ୍ କଲେକ୍ସନ ବି ବହୁତ ଅଛି। ଏଟା ବି, ଇନୁ ବି ବ୍ଲାଉଜ ପିସ୍ ରେ ୱାର୍କ ଆସବା। ଯାହାକୁ ମାନେ ନେବାର ଅଛି, ଏବେଠୁ ନେଇ ଯାଉନ୍, ଆଗକେ ତ ଆଉ ରେଟ ବଢବା। ବଡି ପ୍ଲେନ ଉପରେ ବ୍ଲାଉଜ ପିସ୍ ରେ ଲାଇନିଂ ହଉଛି। 6200 ଥିଲା ଏତାର ପ୍ରାଇସ। ଏବେ ଯଦି ନେବେ ବୋଲେ ଏଟା ଅଗଷ୍ଟ 1 ଲାଗି, ଯେନ୍ଟା କି ସମ୍ବଲପୁରୀ ଡେ ଆଉଛେ, ସେଥିର୍ ଲାଗି ରିହାତି ଏଟା କମ ଅଛି। ଆଞ୍ଚଲ ବି ନବ କଟି ଆଉ ବଡି ବି ନବ କଟି, କମ କମ ରେଞ୍ଜ ରେ ଅଛି ଦେଖୁନ୍। ହ୍ୟାଲୋ ଫ୍ରେଣ୍ଡସ୍, ଇଟା ଆମେ ଆସିଛୁ ସମ୍ବଲପୁରର ଲକ୍ଷ୍ମୀପ୍ରିୟା ହ୍ୟାଣ୍ଡଲୁମ୍ କେ। ନମସ୍କାର। ଆଜି କେନ୍ ଟାଇପ ର କଲେକ୍ସନ ଦେଖମା ନାନୀ? ଆଜି ବି ଛୋଟ, ମାନେ କମ କମ ରେଞ୍ଜ ରେ ଦେଖମା ସବୁ କିଛି। ଦେଖୁନ୍, କେତେ ସାରା ତ କଲେକ୍ସନ ଆମର ପାଖରେ ଅଛି। ଏଇ ଭିତରୁ ଆମେ କିଛିଟା କଲେକ୍ସନ ଆପଣଙ୍କୁ ବାଛି ବାଛି କରି ଦେଖାମା, ଯେନ୍ଟା କି ଆସୁଛେ ଇହାଦେ ସମ୍ବଲପୁରୀ ଡେ, ସମ୍ବଲପୁରୀ ଡେ ଲାଗି ଆପଣ ନେଇକରି ପିନ୍ଧି ପାରବେ ଯେନ୍ତା। ଦେଖୁନ୍, ଆଜି କମ କମ ରେଟ ରୁ ଷ୍ଟାର୍ଟ କରିଦେମା। ଆଉ ଏଇଟା ହଉଛି ତାର ଆଞ୍ଚଲ ଆସବା। ଏଟା ଫୁଲ ବଡି ଆସବା। ଆଉ ଏଟା 2800 ଟଙ୍କା ପଡବା। 2800 ଟଙ୍କାରେ ଆସି ଯାଉଛେ। ତାର ବାଦ ଆମେ ଦେଖିଦେମା। ଏଇଟା ଦେଖୁନ୍। ଏଇଟା ଗୋଟେ। ଏଇଟା 2700 ଟଙ୍କା ପଡବା। 2700 ଟଙ୍କାରେ। ହଁ, ଏଇଟା ଦେଖୁନ୍ ତାର ଆଞ୍ଚଲ। ଆଉ ଏଇଟା ତାର ଫୁଲ ବଡି ଆସବା। ଆଉ ଏଇଟା 2700 ପଡବା। ରାମା ଗ୍ରୀନ ରେ ଅଛି। ଆଉ ଏଇଟା ବି 2700 ଟଙ୍କା ପଡବା। ଏଇଟା ବି 2700? ହଁ। ଦେଖୁନ୍। ଆମର ଇନୁ ତ 500 ନୁ ଷ୍ଟାର୍ଟ ହେଇଯାଉଛେ। ବାକି ଘରକେ ଭିଜିଟ କରୁନ୍, ସେଗୁଡାକ ଦେଖିକରି ନେଇ ପାରବେ। ଆଉ ଯେନ୍ କଲେକ୍ସନ ମାନେ ଦେଖେଇ ହଉଛି ଭିଡିଓ ରେ, ସେଇଟା ଆମେ ଖୋଲି କରି ଦେଖେଇ ଦଉଛୁ। ଦେଖୁନ୍, ଏଇଟା ବି 2800 ପଡବା। 2800 ଟଙ୍କାରେ ରେଡ ବ୍ଲାକ୍ କଲର ର କମ୍ବିନେସନ ରେ ଅଛି। ତାର ଏଇଟା ଦେଖୁନ୍। ଏଇଟା ଗୋଟେ। ମେହେନ୍ଦି କଲର ରେ ମେରୁନ କଲର କମ୍ବିନେସନ ଅଛି। ଏଇଟା ତାର ଆଞ୍ଚଲ ଆସବା। ଆଉ ଏଇଟା ତାର ଫୁଲ ବଡି ଆସବା। ଆଉ ଏଇଟା ବି 3000 ଟଙ୍କା ପଡବା। 3000 ଟଙ୍କାରେ ଏଇଟା। ଆପଣଙ୍କୁ ଆଜିକା ସବୁ କଲେକ୍ସନ ଟିକେ ଟିକେ ଦେଖାମା, କଟନ ପାଟ, ମିକ୍ସ ପାଟ, ପାଟଲି ପାଟ, ସବୁ ପ୍ରକାର ଟିକେ ଟିକେ କଲେକ୍ସନ ଦେଖାମା। ଦେଖୁନ୍, ଏଇଟା ତାର ଆଞ୍ଚଲ। ଏଇଟା ହଉଛି ତାର ଫୁଲ ବଡି ଆସବା। ଆଉ ଏଇଟା ବି 2800 ଟଙ୍କା ପଡବା। 2800 ଟଙ୍କାରେ ଆସି ଯାଉଛି। ଦେଖିଦେମା। ଏଇଟା ଦେଖୁନ୍, ତାର ଆଞ୍ଚଲ ଆସବା, ତିନିଟା ଷ୍ଟାର ସପ୍ତାରେ କାମ ଆସବା। ଆଉ ଏଇଟା 3000 ଟଙ୍କା ପଡବା। 3000 ଟଙ୍କାରେ ଆପଣମାନଙ୍କୁ ଏଇଟା ମିଲି ଯାଉଛି। ଆଉ ଏଇଟା ଦେଖୁନ୍, ଏଇଟା ବି 2800 ପଡବା। ଦେଖୁନ୍, ଏଇଟା ତାର ଆଞ୍ଚଲ। ଏଇଟା ହଉଛି ଆଉ ଏଇଟା ତାର ଫୁଲ ବଡି ଆସବା। ଆଉ ଏଇଟା ବି 2800 ଟଙ୍କା ପଡବା। 2800 ଟଙ୍କାରେ ଆସି ଯାଉଛି। ତାର ବାଦ ଏଇଟା ଗୋଟେ ସପ୍ଟା ଡିଜାଇନ ଉପରେ। ସପ୍ଟା ଡିଜାଇନ। ଏଇଟା ବି ଆପଣମାନଙ୍କୁ 2900 ରେ ମିଳିଯିବା। ଦେଖୁନ୍। 2900 ଟଙ୍କାରେ। ହଁ, କମ କମ ରେଞ୍ଜ ରେ ଅଛି। ଦେଖୁନ୍, ଏଇଟା ଗୋଟେ 2700 ଅଛି। ଏଇଟା ଦେଖୁନ୍, ଆଞ୍ଚଲ, ଏଇଟା ଫୁଲ ବଡି ଆସବା। ଆଉ ପାଖକେ ତ ରାକ୍ଷୀ ପୂର୍ଣ୍ଣିମା ଆସୁଛେ। ଭାଇ ମାନେ ଯଦି ବହେନ ମାନଙ୍କୁ କିଛି ଗିଫ୍ଟ କରବାର ଲାଗି ଚାହୁଁଛନ୍ ବେଲେ ସମ୍ବଲପୁରୀ ଶାଢୀ ଗୋଟେ ନେଇକରି ଗିଫ୍ଟ କରି ପାରବେ ଆରାମ ସେ, ପୁରା ଅତି ବଢିଆ, ବହୁତ ବଢିଆ ରେଟ ରେ ଅଛି। ଦେଖୁନ୍। ଏଇଟା ତାର ଆଞ୍ଚଲ, ଏଇଟା ଫୁଲ ବଡି ଆସବା। ଏଇଟା ପ୍ରାଇସ ଟା? ଆଉ ଏଇଟା ବି 3000 ଟଙ୍କା ପଡବା। ନବକୋଠି ପ୍ୟାଟର୍ନ ଅଛି। ନବକୋଠି ତ 6-5 ହଜାର ନାଇଁ ହେଲେ ନାଇଁ ମିଲବାର, ବାକି ଦେଖୁନ୍, କମ ରେଞ୍ଜ ରେ ବି ନବକୋଠି ଆସିଯାଇଛି। ଦେଖୁନ୍, ଏଇଟା ଗୋଟେ ଷ୍ଟାର ସପ୍ଟା, ଗ୍ରୀନ ଆଉ ରେଡ କଲର। ଏଇଟା ଦେଖୁନ୍, ଆଞ୍ଚଲ ଆସବା। ଏଇଟା ତାର ଫୁଲ ବଡି ଆସବା। ଆଉ ଏଇଟା ବି 2900 ପଡବା, 2900। ନେକ୍ସଟ କଲେକ୍ସନ ଦେଖିଦେମା। ଏଇଟା ଗୋଟେ। ଏଇଟା ଦେଖୁନ୍। 2600 ପଡବା। 2600 ଟଙ୍କାରେ? ହଁ, ଏଇଟା ତାର ଆଞ୍ଚଲ। ଆଉ ଏଇଟା ତାର ଫୁଲ ବଡି ଆସବା, ଏଇଟା 2600 ଟଙ୍କା ପଡବା। ନେକ୍ସଟ। ଏଇଟା ଦେଖୁନ୍। ଏଇଟା ଦେଖିଦେମା, ଦେଖୁନ୍। ଏଇଟା ହଉଛି ଏଇଟା ଦେଖୁନ୍ ତାର ଆଞ୍ଚଲ। ଆଞ୍ଚଲ। ଆଉ ଏଇଟା ତାର ଫୁଲ ବଡି ଆସବା। ଆଉ ଏଇଟା 2700 ଟଙ୍କା ପଡବା। 2700 ଟଙ୍କାରେ? ହଁ। ଦେଖୁନ୍, ଆଜିର କଲେକ୍ସନ ଖାଲି ଦେଖୁଥାଉନ୍ ଭିଡିଓ କେ। ପୁରା ବହୁତ ବଢିଆ ବଢିଆ କଲେକ୍ସନ ଅଛି ଦେଖୁନ୍। ଆମେ ଦେଖିଥିଲୁ। ଏଇଟା ଗୋଟେ ନବକୋଠି। ନବକୋଠି ଦେଖୁନ୍। ଆଞ୍ଚଲ ବି ନବକୋଠି। ହଁ, ଆଞ୍ଚଲ ବି ନବକୋଠି ଆଉ ବଡି ବି ନବକୋଠି। ଏଇଟା ବି 3000 ଟଙ୍କା ପଡବା। 3000 ଟଙ୍କାରେ ଏଇଟା ଆସି ଯାଉଛି। ଆଉ ଏଇଟା ଦେଖୁନ୍, ଥାନ ଉପରେ ଅଛି, ଆଉ ୟେଲୋ ଆଉ ରେଡ କମ୍ବିନେସନ ରେ ଅଛି। ଏଇଟା ଆଞ୍ଚଲ ଆସବା, ଆଉ ଏଇଟା ମାତ୍ର 2400 ଟଙ୍କା ପଡବା। 2400 ଟଙ୍କାରେ ଏଇଟା ମିଳିଯିବା। ଏଇଟା ଦେଖୁନ୍, ପିଙ୍କ ଆଉ ବ୍ଲୁ କମ୍ବିନେସନ ରେ ଅଛି। ଯାହାକୁ ବି ଯେନ୍ଟା ପସନ୍ଦ ଲାଗୁଛେ, ତାର ସ୍କ୍ରିନଶଟ ଦଉନ୍, ଆଉ ଆମର ହ୍ୱାଟ୍ସଆପ ନମ୍ବର ଶୋ ହଉଛେ, ସେନୁ ପଠଉନ୍। ଆଉ ଫୋନ ପେ କରୁନ୍ ବେଲେ ଆମେ ଆପଣଙ୍କୁ ଘରେ ବସିକରି ଆପଣ ପାଇପାରିବେ, ଆମେ ପଠେଇଦେମା ଆପଣଙ୍କୁ। ଆଉ ତାର ପ୍ରାଇସ ଟା କାଣା ଅଛି ପିଙ୍କ କଲର ର? ହେଟା ପ୍ରାଇସ ବି 3000 ଟଙ୍କା ଅଛି। 3000 ଟଙ୍କାରେ। ତାର ବାଦ ଏଇଟା ଦେଖୁନ୍। ଛୋଟ ଛୋଟ ଲାଇନ ସପ୍ଟା ଡିଜାଇନ ଅଛି। ହଁ, ଏଇଟା ତାର ଆଞ୍ଚଲ, ଆଉ ଏଇଟା ତାର ଫୁଲ ବଡି ଆସବା। ଆଉ ତାର ଏଇଟା ବି 3000 ଟଙ୍କା ପଡବା। 3000 ଟଙ୍କାରେ ଏଇଟା ଆସିଯିବା ଦେଖୁନ୍। 2800, ରାମା green blue combination. ଏଇଟା ତାର ଆଞ୍ଚଲ। ଆଉ ଏଇଟା ହଉଛି ଫୁଲ ବଡିଟା। ଫୁଲ ବଡି ଆସବା। 2800 ଟଙ୍କା। 2800 ପଡବା। ଆଉ ଏଇଟା ଦେଖୁନ୍। ଏଇଟା ଗୋଟେ ତାର ବାଦ ଆସିଗଲା। ଦେଖୁନ୍, ଲାଇଟ କଲର। ଏଇଟା ବି 2600 ପଡବା, ଦେଖୁନ୍, ଲାଇଟ କଲର କମ୍ବିନେସନ। 2600 ଟଙ୍କା। 2600। ଲୋ ପ୍ରାଇସ ରେ ବି ବହୁତ ସୁନ୍ଦର ସୁନ୍ଦର ଡିଜାଇନ ମାନେ ଆଜି ଦେଖମା। ଘରକେ ଭିଜିଟ କରୁନ୍, ଆପଣ ଆଉ ବି କଲେକ୍ସନ ପାଇ ପାରବେ, ବାକି ସେ କିଛିଟା କଲେକ୍ସନ ବାଛି ବାଛି ଆପଣ ମାନଙ୍କୁ ଆମେ ଦେଖଉଛୁ। ଦେଖୁନ୍, ଏଇଟା 2900 ପଡବା, ଏଇଟା ତାର ଆଞ୍ଚଲ। ଏଇଟା ହଉଛି ଫୁଲ ବଡିଟା। ବଡି ହେବା, ଆଉ 2900 ପଡବା। ଦେଖୁନ୍, ଏଇଟା ଗୋଟେ। ଏଟା ଗୋଟେ ସପ୍ତା। ଏଟା ଗୋଟେ ବି 2800 ପଡବା। କଲସି ଗଡୁ ଡିଜାଇନ ଅଛି। କଲସି ଗଡୁ ଡିଜାଇନ ରେ ଆଞ୍ଚଲ ହେଇଛେ। ଆଉ ବଡି ଟା ବି କଲସି ଗଡୁ। ବଢିଆ ସୁନ୍ଦର ଅଛି। ଏଟା ଗୋଟେ ରେଡ ଲାଇଟ କଲର କମ୍ବିନେସନ ରେ ଦେଖୁନ୍। ଆଉ ଏଇଟା ବି ଦେଖୁନ୍, 2700 ପଡବା। 2700 ଟଙ୍କାରେ ଆପଣଙ୍କୁ ଏଟା ମିଳିଯିବା। ଆଉ କେତେ ସୁନ୍ଦର ଲାଗୁଛେ, 2700 ପଡବା। ଏଇଟା ଗୋଟେ ଦେଖୁନ୍, ବକ୍ସ ବକ୍ସ ପ୍ୟାଟର୍ନ ରେ ଅଛି। ବକ୍ସ ପ୍ୟାଟର୍ନ ରେ ଅଛି। ଏଇଟା ଦେଖୁନ୍ ଆଞ୍ଚଲ। ଆଉ ଏଇଟା ହଉଛି ଫୁଲ ବଡି। ଫୁଲ ବଡି ଆସବା। ଆଉ ଏଇଟା ବି 3000 ଟଙ୍କା ପଡବା। 3000 ଟଙ୍କାରେ ଏଇଟା ଆସି ଯାଉଛି। ରାମା ଗ୍ରୀନ ରେ ଅଛି। ଆଉ ଏଇଟା ବି ଆପଣ ମାନଙ୍କୁ 3000 ରେ ମିଳିଯିବା। ଏଇଟା ବି 3000 ଟଙ୍କାରେ ଆସି ଯାଉଛି। ଆଞ୍ଚଲ। ଆଉ ଏଇଟା ହଉଛି ତାର ଫୁଲ ବଡି ଆସବା। ଟା 3000 ଟଙ୍କାରେ। Next collection. ଏଇଟା ଗୋଟେ ଦେଖୁନ୍, ତିନିଟା ଷ୍ଟାର ସପ୍ଟା, ଅରେଞ୍ଜ ଆଉ ବ୍ଲୁ କମ୍ବିନେସନ। ଏଇଟା ହଉଛି ଆଞ୍ଚଲଟା। ତାର ଆଞ୍ଚଲ। ଏଇଟା ଫୁଲ ବଡି। ତାର ଫୁଲ ବଡି ଆସବା। ଏଇଟା ପ୍ରାଇସ୍ ଟା? ଏଇଟା 2900 ପଡବା, 2900। 2900 ଟଙ୍କାରେ ଏଇଟା ଆସି ଯାଉଛି। ଆଉ ଏଇଟା ଦେଖୁନ୍, 3800 ପଡବା, 2800। ବ୍ଲାଉଜ ପିସ୍ ବି ଆସିଯିବା ଇନୁ, ଇନୁ ବ୍ଲାଉଜ ପିସ୍ ବି ମିଲିଯିବା। ଦେଖୁନ୍, ଏଇଟା ଗୋଟେ ମସ୍ତ ଲାଗୁଛେ, ଦେଉଲି ଡିଜାଇନ ଉପରେ ଅଛି। ଏଇଟା ବି ଦେଖୁନ୍, ବ୍ଲାଉଜ ପିସ୍ ଆସବା। ଆଉ ଏଇଟା ବି 3800 ପଡବା, 3800 ପଡବା। 3800 ଟଙ୍କାରେ ଆପଣମାନଙ୍କୁ ମିଲି ଯାଉଛେ। ବ୍ଲାଉଜ ପିସ୍ ଇନୁ ବି ଆସବା ଦେଖୁନ୍। ଆଉ ଏଇଟା ବି 3500 ପଡବା। ଦେଖୁନ୍, 3500 ଟଙ୍କାରେ। ଆଉ ଏଇଟା ତାର ଫୁଲ ବଡି ଆସବା, ଏଇଟା ବି 3500 ଟଙ୍କା ଆପଣମାନଙ୍କୁ ପଡିଯିବା। ଦେଖୁନ୍, ନୂଆଖାଇ ବି ଆଗକେ ଆସୁଛେ, ଆପଣମାନେ ଘିନି ରଖୁନ୍, ବହୁତ ବଢିଆ ପ୍ରାଇସ୍ ରେ ପାଇପାରିବେ। ଏଛେନ୍ ବହୁତ କମ ପ୍ରାଇସ୍ ଅଛି, ଯାହାକୁ ମାନେ ନେବାର ଅଛି ଏବେଠୁ ନେଇ ଯାଉନ୍, ଆଗକେ ତ ଆଉ ରେଟ୍ ବଢବା, ତା ରେଟ୍ ବହୁତ କମ ଅଛି। ଦେଖୁନ୍, ଏଇଟା ବି 3600 ପଡବା। 3600 ଟଙ୍କାରେ ଆସି ଯାଉଛି। ଦେଖୁନ୍, ଏଇଟା ଗୋଟେ 4200 ପଡବା, ଡବଲ ବର୍ଡର। 4200। ଦେଖୁନ୍, ଡବଲ ବର୍ଡର 4200 ଟଙ୍କାରେ ଆପଣମାନଙ୍କୁ ଏଇଟା ମିଲି ଯାଉଛେ। ଆଉ ଏଇଟା ବି ଦେଖୁନ୍, ଏଇଟା ଗୋଟେ ଦେଖୁନ୍, ପ୍ଲେନ୍ ଉପରେ ଗୋଟେ। 4500 ପଡବା। ଆଉ ଏଇଟା ବ୍ଲାଉଜ ପିସ୍ ରେ ମାନେ ୱାର୍କ ବି ଅଛି। ଓ, ଏଇଟା ବଡି ପ୍ଲେନ୍ ଉପରେ ବ୍ଲାଉଜ ପିସ୍ ରେ ଲାଇନିଂ ହଉଛି, ପାଟ ଭଳିଆ। ଅଛି। ଆଉ ଏଇଟା ଦେଖୁନ୍, ତାର ଆଞ୍ଚଲ ଆସୁଛେ। ଦେଖୁନ୍, ଆଉ ଏଇଟା ତାର ଫୁଲ ବଡି ଆସୁଛେ। ଆଉ ଏଇଟା 4500 ପଡବା। 4500। ଦେଖୁନ୍, ଏଇଟା ଗୋଟେ ବେଷ୍ଟ କଲେକ୍ସନ ରେ ଅଛି ପ୍ରାଇସ୍ ୱାଇଜ। ଆପଣମାନଙ୍କୁ ଯଦି ଭଲ ଲାଗୁଛି, ଟିକେ ଜଲଦି ଜଲଦି ବୁକିଂ କରିନେବେ। ଏଇଟା ଦେଖୁନ୍, ଏଇଟା ବି 3500 ପଡବା, 3500। ଏଇଟା ଆଞ୍ଚଲ, ଏଇଟା ଫୁଲ ବଡି ଆସବା, ଆଉ ଏନୁ ବି ବ୍ଲାଉଜ ପିସ୍ ଆଏବା। 3500 ଟଙ୍କା। ହଁ, 3500। ଯେ ଘରକେ ଭିଜିଟ କରବା ଲାଗି, ଯେ ଘରକେ ଆସବା ଲାଗି ଚାହୁଁଛନ୍, ସମ୍ବଲପୁର ସମଲେଇ ମନ୍ଦିର ନିକେ ଆସୁନ୍। ଆଉ ଯେ ଅନଲାଇନ କରବା ଲାଗି ଚାହୁଁଛନ୍, ସ୍କ୍ରିନଶଟ ନେଇକରି ଆମର ହ୍ୱାଟ୍ସଆପ ନମ୍ବର ରେ ପଠାଉନ୍, ଅର୍ଡର କରୁନ୍। ଏଇଟା ତାର ଆଞ୍ଚଲ। ଏଇଟା ହଉଛି ଫୁଲ ବଡି ଟା। ଫୁଲ ବଡି। ଆଉ ତାର ପ୍ରାଇସ୍ ଏଇଟା ବି 3500 ପଡବା। 3500 ଟଙ୍କାରେ ଏଇଟା ଆସି ଯାଉଛେ। ଏଇଟା ତାର ବାଦ 3800 ଟଙ୍କା ଦେଖୁନ୍। 3800 ଟଙ୍କାରେ। ହଁ, ଟି ବ୍ଲୁ କଲର ରେ ଅଛି। ଆଉ କେତେ ସୁନ୍ଦର ଦେଖୁନ୍, ତାର ଆଞ୍ଚଲଟା ମାନେ ମେରୁନ ଆଞ୍ଚଲ ଅଛି। ଏଇଟା ହଉଛି ତାର ଫୁଲ ବଡିଟା। ବଡି ଅଛି। ଏଇଟା ଦେଖୁନ୍, 4500 ଟଙ୍କା ପଡବା। 4500 ଟଙ୍କାରେ ଏଇଟା ଆସି ଯାଉଛି। ଦେଖୁନ୍, ବ୍ଲୁ କଲର ଲାଇଟ ଆଉ ଏଇଟା ଅଛି ଅରେଞ୍ଜ କଲର। ବ୍ଲୁ କଲର ରେ ଆଞ୍ଚଲ ଅଛି ଆଉ ବଡିଟା ଦେଖୁନ୍, ବ୍ଲୁ ଆଉ ଅରେଞ୍ଜ ରେ ଅଛି, କେତେ ସୁନ୍ଦର ଲାଗୁଛି। ଆଉ ତାର ପ୍ରାଇସ୍ ଟା? 4500 ପଡବା। ଏଇଟା ଦେଖୁନ୍, 3600 ପଡବା। 3600 ଟଙ୍କାରେ ଆପଣଙ୍କୁ ଏଇଟା ଦେଖୁନ୍, ତାର ଆଞ୍ଚଲ। ଗ୍ରୀନ କଲର ରେ। ଆଉ ଏଇଟା ତାର ଫୁଲ ବଡି ଆସବା, 3600 ଟଙ୍କା ପଡବା। ଯେନ୍ଟା ବି ଯାହାକୁ ପସନ୍ଦ ଲାଗୁଛେ, ଜଲଦି ଜଲଦି ସ୍କ୍ରିନଶଟ ନଉନ୍, ଜଲଦି ଜଲଦି ଅର୍ଡର କରୁନ୍। ଏଇଟା ଗୋଟେ। ଆଗକେ ରେଟ୍ ବହୁତ ବଢବା, ଇହାଦେ ରେଟ୍ ବହୁତ କମ ଅଛେ। ଦେଖୁନ୍, ଇନୁ ବି ବ୍ଲାଉଜ ପିସ୍, ଆଞ୍ଚଲ। ଆଉ ଏଇଟା ବି 3800 ପଡବା। 3800 ଟଙ୍କାରେ ଏଇଟା ଆପଣମାନଙ୍କୁ ମିଲି ଯାଉଛି। ଏଇଟା ଗୋଟେ ତ ସବୁବେଲେ ଚାଲିଥିସି, ରେଗୁଲାର ଡିଜାଇନ ଟେ। ରେଗୁଲାର ଡିଜାଇନ ହେ। ଆଉ ଏଇଟା 4500 ଟଙ୍କା ପଡବା, ଦେଖୁନ୍। 4500 ଟଙ୍କା। ଇତାର କଲର ଅପସନ ବି ମିଲି ଯାସି? କଲର, ହଁ, ରେଡ କଲର ବି ତାର ଆସି ଯାସି। ଏଇଟା କଫି ହେ, ତାର ମେରୁନ କଲର ବି ଆସି। ଏଇଟା ଗୋଟେ ରେଡ ଆଉ ଲାଇଟ କଲର କମ୍ବିନେସନ ରେ ଦେଖୁନ୍। 3600 ପଡବା, ଦେଖୁନ୍। 3600 ଟଙ୍କାରେ। ହଁ, ଏଇଟା ଆଞ୍ଚଲ। ଆଉ ଇନୁ ବି ବ୍ଲାଉଜ ପିସ୍ ଆସବା। ଏଥିରେ ବି ବ୍ଲାଉଜ ପିସ୍ ଆସି ଯାଉଛି। ହଁ, 3600 ପଡବା। ଏଇଟା ଦେଖୁନ୍। ଏଇଟା ଗୋଟେ ତାର ବାଦ ଆସିଗଲା। ଆଞ୍ଚଲ। ଏଇଟା ହଉଛି ଆଞ୍ଚଲ। ଏଇଟା ତାର ଫୁଲ ବଡି ଆସବା। ଆଉ ଏଇଟା ବି ଆପଣମାନଙ୍କୁ 4200 ଟଙ୍କା ପଡବା। 4200 ଟଙ୍କା। ରାମା ଗ୍ରୀନ କଲର ରେ ଅଛି। ଆଉ ଡବଲ ବର୍ଡର ଅଛି ଏଇଟା। 3D pattern ଏଇଟା, ରାମା ଗ୍ରୀନ ରେ ବ୍ଲୁ ର କମ୍ବିନେସନ। ହଁ, ଆଉ କେତେ ସୁନ୍ଦର ଲାଗୁଛେ ଦେଖୁନ୍। ଆଉ ଏଇଟା ବି ଆପଣମାନଙ୍କୁ 3200 ପଡବା, 3200। 3200 ଟଙ୍କାରେ ଏଇଟା ଆପଣମାନଙ୍କୁ ଆସି ଯାଉଛି। ଡବଲ ବର୍ଡର ର କେତେଟା କଲେକ୍ସନ ଦେଖାମା ଦେଖୁନ୍। ଏଇଟା ଦେଖୁନ୍, 3000 ରେ ମିଲିଯିବା। ଏଇଟା 3000 ଟଙ୍କାରେ। ହଁ। Double border. Double border. ଦେଖୁନ୍, 3000 ଟଙ୍କାରେ ଡବଲ ବର୍ଡର ଏଇଟା କଲେକ୍ସନ ପଲେଇ ଆସୁଛେ। ଏଇଟା ଦେଖୁନ୍, 3000 ଟଙ୍କା। ଏଇଟା ବି 3000? ହଁ। ଏଥିରେ ବ୍ଲାଉଜ ପିସ୍ ମାନେ ନାଇଁ ଆସେ? ବ୍ଲାଉଜ ପିସ୍ ନା ଆସେ, ଏକ୍ସଟ୍ରା ନେବେ ବେଲେ ମିଲିଯିବା। ଦେଖୁନ୍, 3200 ପଡବା। ଏଇଟା ବି 3200। ହଁ। ବ୍ଲୁ ଆଉ ରେଡ କଲର କମ୍ବିନେସନ କେତେ ସୁନ୍ଦର ଅଛି ଦେଖୁନ୍। ଆଉ ଏଇଟା 3200 ପଡବା। 3200 ଟଙ୍କାରେ ଆପଣମାନଙ୍କୁ ଏଇଟା ମିଲି ଯାଉଛେ। ଏଇଟା ଦେଖୁନ୍, 3100 ପଡବା, 3100। ଏଟା ଆଞ୍ଚଲ। ଆଞ୍ଚଲ। ଆଉ ଏଟା ଫୁଲ ବଡି। ଏଟା ତାର ଫୁଲ ବଡି ଆସବା, 3100 ପଡବା। 3100 ଟଙ୍କାରେ ଏଟା ଆସି ଯାଉଛେ। ଆଉ ଏଇଟା ବି ଦେଖୁନ୍, 3200 ପଡବା। ଡବଲ ଧଡ଼ି, ଫିର ଷ୍ଟାର ଅଛେ। ଏଇଟା ଗୋଟେ ମସ୍ତ ଲାଗୁଛେ। ଏଇଟା ଦେଖୁନ୍ ତାର ଆଞ୍ଚଲ। ଆଉ ତାର ଫୁଲ ବଡି ଆସବା। 3200 ଟଙ୍କା ପଡବା। ଦେଖୁନ୍, ଲୋ ପ୍ରାଇସ ରେ ବି ପୁରା ସେ ହାଇ ପ୍ରାଇସ ର ଡିଜାଇନ ଦେଉଛେ। ଅଛି। ଏଇଟା ଦେଖୁନ୍ ନବକୋଠି ଡିଜାଇନ, ଏଟା ଆଞ୍ଚଲ। ଆଉ ଏଇଟା ହଉଛେ ତାର ଫୁଲ ବଡି, ଏଇଟା 5000 ଟଙ୍କା ପଡବା। 5000 ଟଙ୍କାରେ ଆପଣମାନଙ୍କୁ ଏଇଟା ମିଲି ଯାଉଛି, ଦେଖୁନ୍, ନବକୋଠିର। ଏଇଟା ଦେଖୁନ୍, 4800 ଟଙ୍କା ପଡବା। 4800 ଟଙ୍କାରେ। ଆଜ୍ଞା, ବ୍ଲାଉଜ ରେ ୱାର୍କ ଅଛେ, ଏଇଟା ବି 5000 ଟଙ୍କା ପଡବା। 5000 ଟଙ୍କାରେ। ବ୍ଲାଉଜ ପିସ୍ ରେ ୱାର୍କ ଆସବା, ଦେଖୁନ୍। ଏଇଟା ବ୍ଲାଉଜ ପିସ୍ ୱାର୍କ ଆସବା। ଏଇଟା ବ୍ଲାଉଜ ପିସ୍ ଅଛେ। ଆଉ ଏଇଟା ସାଇନିଂ ବର୍ଡର ବି ରହିବା। ହଁ, ଏଇଟା 5000 ଟଙ୍କା ପଡବା। ଦେଖୁନ୍, 5000 ଟଙ୍କାରେ ସିଙ୍ଗଲ ବର୍ଡର ରେ ବ୍ଲାଉଜ ପିସ୍ ୱାର୍କ ର। ଏଇଟା ଗୋଟେ ଦେଖୁନ୍, ଗ୍ରୀନ ବାଲା ଡିଜାଇନ। 4500 ପଡବା। 4500 ଟଙ୍କାରେ ଆସିଯିବା। ଆଉ ଏଇଟା ଦେଖୁନ୍। ଏଇଟା ଗୋଟେ ଆସିଗଲା ତାର ବାଦ ଦେଖୁନ୍। ଏଇଟା ବି 5000 ଟଙ୍କା ପଡବା, ଦେଖୁନ୍। 5000 ଟଙ୍କାରେ ଆପଣଙ୍କୁ ଏଇଟା ମିଲି ଯାଉଛେ। ଏଇଟା ଦେଖୁନ୍, 5000 ଏଇଟା ବି। ଏଇଟା ବି 5000 ଟଙ୍କାରେ। ହଁ, ଏଇଟା ବି 5000 ପଡବା, ଦେଖୁନ୍। ଏଇଟା ଦେଖୁନ୍। ଏଇଟା ଗୋଟେ ତାର ବାଦ ଆସିଗଲା, ଦେଖିଦେମା। ଦେଖୁନ୍, ଏଇଟା ଗୋଟେ ମସ୍ତ ଲାଗୁଛେ, ସେ ମିଲନ ଡିଜାଇନ ରେ ଅଛି। ମିଲନ ଡିଜାଇନ ରେ ଅଛି, ଆଉ ଏଇଟା 6000 ଟଙ୍କା ପଡବା। 6000 ଟଙ୍କାରେ? ହଁ। ଆଉ ବ୍ଲାଉଜ ପିସ୍? ବ୍ଲାଉଜ ପିସ୍। ଏଇଟା ତାର ଫୁଲ ବଡି ଆସବା। ଏଇଟା 6000 ଟଙ୍କା ପଡବା। 6000 ଟଙ୍କାରେ ଏଇଟା ଆସି ଯାଉଛେ। ଏଇଟା ଦେଖୁନ୍। ଏଇଟା ଗୋଟେ ତାର ତାଜମହଲ ଆଉ ନର୍ତକୀର କାମ ହେଇଛେ, ଆଉ ବ୍ଲାକ୍ ରେଡ୍ କମ୍ବିନେସନ। ଏଇଟା ଆଞ୍ଚଲ। ଏଇଟା ତାର ଫୁଲ ବଡି ଆସବା, ଆଉ ଏଇଟା 4800 ଟଙ୍କା ପଡବା। 4800 ଟଙ୍କାରେ ଏଇଟା ଆସି ଯାଉଛେ। ଏଇଟା ଗୋଟେ ଏଇଟା ଦେଖୁନ୍, 5200 ପଡବା। ଦେଖୁନ୍, ଏଇଟା ଆଞ୍ଚଲ। ନବକୋଠି ଡିଜାଇନ ଟାଇପ ଅଛି। ହଁ, ଆଉ ଏଇଟା ତାର ଫୁଲ ବଡି ଆସବା, ଆଉ 5200 ପଡବା। 5200 ଟଙ୍କାରେ ଏଇଟା ଆସି ଯାଉଛେ। ଏଇଟା ଦେଖୁନ୍, ଏଇଟା ବି 4800 ପଡବା ଆପଣମାନଙ୍କୁ। ଏଟାର କଲର କମ୍ବିନେସନ ଟା ମସ୍ତ ଅଛି ନା ପୁରା? ଅରେଞ୍ଜ ଅଛି ଆଉ ଗ୍ରୀନ କମ୍ବିନେସନ ଆଉ ବ୍ଲାକ୍। ତିନିଟା କଲର କମ୍ବିନେସନ ରେ ଅଛି ଆଉ ବହୁତ ସୁନ୍ଦର ଲାଗୁଛେ ଦେଖୁନ୍। ଏଇଟା ହଉଛି ଆଉ 4800 ପଡବା। 4800 ଟଙ୍କାରେ ଏଇଟା ଆସି ଯାଉଛି, ମଠା କଲର ରେ। ଏଇଟା ଗୋଟେ ବହୁତ ସୁନ୍ଦର ଲାଗୁଛେ ଦେଖୁନ୍, ବ୍ରାଉନ କଲର ଟାଇପ ଅଛି ଆଉ ଏଇଟା ହଉଛି ଆଞ୍ଚଲ। ଆଉ ଏଇଟା 5500 ପଡବା। 5500 ଟଙ୍କାରେ ଆପଣମାନଙ୍କୁ ଏଇଟା ମିଳିଯିବା ଦେଖୁନ୍। ଆଉ ପାଟ ବର୍ଡର ବି ଅଛି। ପାଟ ବର୍ଡର ବି ଅଛି, ଆଉ ଏଇଟା ବି ଦେଖୁନ୍। ଏଇଟା 5800 ପଡବା। 5800 ଟଙ୍କାରେ। ହଁ। ଏଇଟା ଦେଖୁନ୍ ଆଞ୍ଚଲ। ଆଉ ଏଇଟା ତାର ଫୁଲ ବଡି। ସବୁ ପୁରା କମ କମ ପ୍ରାଇସ ରେ ଆପଣଙ୍କୁ ବଢିଆ ବଢିଆ ଅଫର, ପୁରା ଅଫର ପ୍ରାଇସ ରେ ଦେଖା ହଉଛେ। ଏଇଟା ଗୋଟେ ଦେଖୁନ୍, ଏଇଟା ଗୋଟେ ବି ବହୁତ ବଢିଆ ଲାଗୁଛେ, ଅଫିସିଆଲ ପ୍ୟାଟର୍ନ ଉପରେ ଅଛି। ଅରେଞ୍ଜ ରେ କଫି କମ୍ବିନେସନ। ଅରେଞ୍ଜ ରେ କଫି ର କମ୍ବିନେସନ। ଏଇଟା ହଉଛି ଫୁଲ ବଡି। ଆଉ ଏଇଟା 6000 ଟଙ୍କା ପଡବା। 6000 ଟଙ୍କାରେ ଏଇଟା ଆସି ଯାଉଛି ଦେଖୁନ୍। ଏଇଟା ବି 4800 ପଡବା। 4800 ଟଙ୍କାରେ ଆସିଯିବା ଦେଖୁନ୍। ଏଇଟା ଅଛି କଫିରେ ରେଡ୍ ର କମ୍ବିନେସନ ଅଛି। ଦେଖୁନ୍, ଏଇଟା ଆଞ୍ଚଲ ଆସବା। ଆଉ ଏଇଟା ତାର ଫୁଲ ବଡି ଆସବା। ଏଇଟା ଫୁଲ ବଡିଟା ଦେଖୁନ୍। ଆଉ ଏଇଟା ଦେଖୁନ୍, ଏଇଟା ବି ନର୍ତକୀର କାମ ହେଇଛେ ଦେଖୁନ୍। ଏଇଟା ବି 4800 ପଡବା। ଏଇଟା ବି 4800 ଟଙ୍କାରେ। ହଁ। ବଡ ବଡ ନର୍ତକୀ କାମ। ବଡ ବଡ ନର୍ତକୀ ଦେଖୁନ୍, ଏଇଟା ଆଞ୍ଚଲ। ଏଇଟା ତାର ଫୁଲ ବଡି ହେବା, ଏଇଟା ବି 4800 ଟଙ୍କା ପଡବା। 4800 ଟଙ୍କାରେ ଏଇଟା ଆସି ଯାଉଛେ। ଏଇଟା ଦେଖୁନ୍, 5800 ପଡବା। ସବୁ ପୁରା ଅଫର ପ୍ରାଇସ ରେ ଆପଣ ମାନଙ୍କୁ ଦେଖା ହଉଛେ। ଦେଖୁନ୍, ଏଇଟା ଅଗଷ୍ଟ 1 ଲାଗି ପୁରା ଅଫର ଲାଗିଛେ। ଲକ୍ଷ୍ମୀ ପ୍ରିୟା ହ୍ୟାଣ୍ଡଲୁମ୍ କେ ଭିଜିଟ କରୁନ୍ ଜଲଦି, ଆଉ ଅର୍ଡର ପ୍ଲେସ ବି କରୁନ୍। ଯେନ୍ ମାନେ ଭିଜିଟ କରି ନା ପାରବା, ଅନଲାଇନ ବି ଅର୍ଡର କରି ପାରବେ। ଅନଲାଇନ ବି ଅର୍ଡର କରି ପାରବେ। ଦେଖୁନ୍। ଏଇଟା ବି ଦେଖୁନ୍, 5000 ଟଙ୍କା ପଡବା। 5000 ଟଙ୍କାରେ। ହର ଶାଢୀରେ 300-400 ପୁରା ଲେସ୍ ରେ ଆପଣଙ୍କୁ ଦିଆ ହଉଛେ। ଦେଖୁନ୍, ପ୍ରାଇସ୍ ଟା ଆଗରୁ 5300 ଥିଲା, ଏବେ 5000 ପଡବା। 5000 ଟଙ୍କାରେ। ଏଇଟା ଦେଖୁନ୍, 6000, 6200 ଥିଲା ଏତାର ପ୍ରାଇସ୍। ଏବେ ଯଦି ନେବେ ବୋଇଲେ ଏଇଟା 5800 ପଡବା। ଦେଖୁନ୍, 5800। ୟେଲୋ ରେଡ୍ କମ୍ବିନେସନ ରେ ଦେଖୁନ୍। ପ୍ରତ୍ୟେକ ଶାଢୀରେ କିଛି ନା କିଛି ପୁରା ଅଛି। 200, 300, 400 ଏନ୍ତା ପୁରା ଲେସ୍ ରେ ଅଛି। ଏଇଟା ଗୋଟେ ତାର ବାଦ ଦେଖୁନ୍, ଏଇଟା ଦେଖୁନ୍, କଲରଟା ବ୍ଲାଉଜ ରେ ୱାର୍କ ଆସବା। ଏଇଟା? ହଁ। ଆଉ ଏଇଟା ସେ ବର୍ଡର ଡିଜାଇନ ରେ ଅଛି। ବର୍ଡର ପୁରା ଷ୍ଟାଣ୍ଡାର୍ଡ ବର୍ଡର ରେ ଅଛି। ଏଇଟା ଆଞ୍ଚଲ ଆସବା, ଆଉ ଦେଖୁନ୍ ବ୍ଲାଉଜ ୱାର୍କ ଆସବା। ବ୍ଲାଉଜ ପିସ୍ ୱାର୍କ ସାଙ୍ଗେ ବର୍ଡର ଡିଜାଇନ ଟା ଦେଖୁନ୍ କେତେ ବଢିଆ ଲାଗୁଛେ। ଆଉ ଏଇଟା 7500 ପଡବା। 7500 ଟଙ୍କାରେ ଆପଣ ମାନଙ୍କୁ ଇ କଲେକ୍ସନ ଟା ମିଲି ଯାଉଛେ। ଏଇଟା ବି ଆପଣ ମାନଙ୍କୁ 6200 ଥିଲା। ଆଉ ଇହାଦେ ପଡବା 5800 ମାତ୍ର। 5800 ଟଙ୍କାରେ ଏଇଟା ଆସି ଯାଉଛେ ଦେଖୁନ୍। ଷ୍ଟାଣ୍ଡାର୍ଡ ବର୍ଡର ରେ ଅଛେ। ରେଡ୍ ଆଉ ମେହେନ୍ଦି କମ୍ବିନେସନ, ଆଉ ଶାଢୀଟା କେତେ ସୁନ୍ଦର ପୁରା ସାଇନିଂ ରେ ଅଛେ ଦେଖୁନ୍। ତାର ବାଦ ଦେଖୁନ୍, ଆଜି ଖାଲି ଭିଡିଓ କେ ବିନା ସ୍କିପ୍ କରିକି ଦେଖୁଥାଉନ୍, କେତେ ଆଉ ଗୋଟେ ଦେଖୁନ୍, ଲାଇଟ୍ କଲର କମ୍ବିନେସନ ରେ ଅଛେ। ଆଉ ଏଇଟା ବି ଆପଣ ମାନଙ୍କୁ 5800 ପଡବା। 5800? ହଁ। ଯେନେ କି 6, 6.5 ନାଇଁ ଦେଲେ ନାଇଁ ମିଲୁଥିଲା, ଏଇଟା 5800 ରେ ମାତ୍ର ମିଲବା। ଦେଖୁନ୍, କୋଣାର୍କ, ବଡ ବଡ କୋଣାର୍କ ଡିଜାଇନ ରେ ଇଟା ଆସି ଯାଉଛେ। ଇଟା ଅଗଷ୍ଟ 1 ଲାଗି, ଯେନ୍ଟା କି ସମ୍ବଲପୁରୀ ଡେ ଆଉଛେ, ସେଥିର୍ ଲାଗି ଇହାଦେ ଇଟା କମ୍ ଅଛେ। ଦେଖୁନ୍। ଇଟା ଗୁଟେ ଦେଖୁନ୍। ଇଟା ବି ନବକୋଠି ଡିଜାଇନ ରେ ଅଛେ। ଛୋଟ ଛୋଟ ନବକୋଠି ରେ। ହଁ। ଆଉ ଏଇଟା ବି 6200, 6000 ଏନ୍ତି ଥିଲା, ଇହାଦେ 5800 ଏଇଟା ବି ପଡବା। ତାର ଦୁଇଟା କଲର ଅଛି ଦେଖୁନ୍, ସେଟା ବ୍ଲୁ କଲର ଦେଖାଲା, ଆଉ ଏଇଟା ଅରେଞ୍ଜ କଲର ଦେଖୁନ୍। ଦୁଇଟା କଲର। ଦୁଇଟା କଲର। ଯେନ୍ଟା ବି ଆପଣ ନେବେ, ସେମ୍ ରେଟ୍। ସେମ୍ ରେଟ୍ ଲାଗବା। ଏଇଟା ବି ଦେଖୁନ୍, 5800 ପଡବା। ଗ୍ରୀନ ଆଉ ପିଙ୍କ କମ୍ବିନେସନ। 5800 ଟଙ୍କାରେ। 5800। ଦେଖୁନ୍, ପୁରା ଦେଖୁନ୍, କେତେ ସୁନ୍ଦର କଲେକ୍ସନ ଅଛି, ଆଉ ଖାଲି 5800 ପଡବା। 5800 ଟଙ୍କାରେ ଆପଣମାନଙ୍କୁ ଏଇଟା ମିଲି ଯାଉଛି, ଦେଖୁନ୍। ତାର ବାଦ ଦେଖିଦେମା, ଏଇଟା ଗୋଟେ। ଏଇଟା ଦେଖୁନ୍, ସପ୍ତାରେ କାମ ହେଇଛେ ବଡି ସାରା। ଆଉ ଛୋଟ ଛୋଟ କାମ, ପୁରା ସପ୍ତା ଡିଜାଇନ ଅଛି, ବକ୍ସ ପ୍ୟାଟର୍ନ ଉପରେ। ଏଇଟା ଦେଖୁନ୍, ତାର ଆଞ୍ଚଲ ଆସୁଛେ। ସେମ୍ ଆଞ୍ଚଲ ଦଉଛେ ନା? ହଁ, ଆଉ ଏଇଟା ତାର ଫୁଲ ବଡି ଆସବା, ବ୍ଲାଉଜ ପିସ୍ ବି ଆସବା ଏନୁ। ଏଇଟା 5300 ପଡବା। 5300 ଟଙ୍କାରେ ଏଇଟା ଆସି ଯାଉଛେ। ଏଇଟା ଦେଖୁନ୍, 4800 ପଡବା। ଏଇଟା ବି ମିଲନ। ଆଉ ଏନୁ ବି ବ୍ଲାଉଜ ପିସ୍ ଆସବା ଦେଖୁନ୍। 4800 ଟଙ୍କାରେ। ହଁ, 4800 ପଡବା। ଏଇଟା ହଉଛି ଫୁଲ ବଡିଟା ଦେଖୁନ୍। ତାର ବାଦ ଏଇଟା ଦେଖୁନ୍। ବକ୍ସ ପ୍ୟାଟର୍ନ ଉପରେ। ବକ୍ସ, ପୁରା ଛୋଟ ଛୋଟ ବକ୍ସ ପ୍ୟାଟର୍ନ ରେ, ମାନେ ଟିକଲି ସପ୍ତାରେ ଅଛେ। ଆଉ ଏଇଟା ବି 5300 ପଡବା। ଆଉ ଏଇଟା ଦେଖୁନ୍। ଏଇଟା ହାଫ ସପ୍ତା ଡିଜାଇନ ରେ। ହଁ। ଏଇଟା ବି ଦେଖୁନ୍, ଆଞ୍ଚଲ ଆସବା, ଆଉ ଏଇଟା ବି 5000 ଟଙ୍କା ପଡବା। 5000 ଟଙ୍କାରେ ଆପଣମାନଙ୍କୁ ଏଇଟା ମିଲି ଯାଉଛି ଦେଖୁନ୍। ଆଉ ଏଇଟା ଗୋଟେ ସପ୍ତା ଦେଖୁନ୍। ଆଉ 6200 ପଡବା ଏଇଟା। ଏଇଟା 6200 ଟଙ୍କାରେ। ହଁ, 6200 ପଡବା। ଦେଖୁନ୍, ଛୋଟ ଛୋଟ ସପ୍ତା ଡିଜାଇନ ଉପରେ ଫୁଲ ବଡିଟା ଅଛି। ଆଉ ଏଇଟା ଦେଖୁନ୍, ପେରେ ପେରେ ଡିଜାଇନ ରେ ଅଛି। ଆଉ ଏଇଟା 6300 ପଡବା। 6300 ଟଙ୍କାରେ। ହଁ, ଏଇଟା ବର୍ଡର ରେ ବି ସପ୍ତା ଅଛି ନା? ହଁ, ଏଇଟା ଆଞ୍ଚଲ ଆସବା। ଏଇଟା ତାର ଫୁଲ ବଡି ଆସବା, 6300 ଟଙ୍କା ପଡବା। 6300 ଟଙ୍କାରେ ଏଇଟା ଆପଣମାନଙ୍କୁ ମିଲି ଯାଉଛି ଦେଖୁନ୍। ତାର ଆଉ ଗୋଟେ କଲେକ୍ସନ ଦେଖମା 6300 ରେ ଦେଖୁନ୍। ଏଇଟା ବି ସେମ୍ 6300 ରେ ଆସି ଯାଉଛି। ହଁ, 5300 ରେ ଆସବା ଏଇଟା। ଏଇଟା 5300। ହଁ, ଏଇଟା ଦେଖୁନ୍ ତାର ଆଞ୍ଚଲ। ଆଉ ଏଇଟା ତାର ଫୁଲ ବଡି ଆସବା। ଆଉ ଏଇଟା 5300 ଟଙ୍କା ପଡବା। ଦେଖୁନ୍, ଯାହାକେ ସପ୍ତା ଡିଜାଇନ ଉପରେ ଶାଢୀ ଦରକାର, ଏଇଟା ଗୋଟେ ବହୁତ ସୁନ୍ଦର କଲେକ୍ସନ ଟି ଅଛି ଦେଖୁନ୍। ଆଉ ଏଛେନ୍ ଦେଖମା ଆମେ ସିଙ୍ଗଲ ସପ୍ତାର କିଛିଟା କଲେକ୍ସନ ଦେଖମା ଦେଖୁନ୍। ସିଙ୍ଗଲ ସପ୍ତା ଉପରେ। ହଁ। ଦେଖିଦେମା, ଦେଖୁନ୍। ଏଇଟା ଆସିଗଲା ସିଙ୍ଗଲ ସପ୍ତାରେ। ଆଉ ଏଇଟା 6800। 6800 ଟଙ୍କାରେ ଏଇଟା ଆସି ଯାଉଛେ। ଏଇଟା ହଉଛି ଆଞ୍ଚଲ। ଆଉ ଏଇଟା ତାର ଫୁଲ ବଡି ଆଇବା। ଏଇଟା 6800। ଏଇଟା ଗୋଟେ ବି କଲର ଅପସନ ରେ ଆସି ଯାଉଛେ। ଯେନ୍ଟା ବି ଆପଣ ନେବେ, ସେଇ 6800 ପଡବା ଦେଖୁନ୍। ସେମ୍ 6800। 800 ଟଙ୍କାରେ। ମାନେ ଦେଖୁନ୍। ଏଇଟା ଗୋଟେ ଦେଖୁନ୍, ସେମ୍ 6800 ଏଇଟା। ଆଜ୍ଞା, ସେଇ 6800 ପଡବା ଏଇଟା ବି। ଦେଖୁନ୍, ଯେନେ କି 7000 ନାଇଁ ଦେଲେ ନାଇଁ ମିଲୁଥାଏ ନା? 7200 ନାଇଁ ଦେଲେ ନାଇଁ ମିଲୁଥିଲା, ଇହାଦେ ଦେଖୁନ୍ 6800। ହଁ। ଯେନ୍ କଲର ବି ଆପଣ ନେବେ, ଆପଣଙ୍କୁ ସେଇ 6800 ହିଁ ପଡବା ଦେଖୁନ୍। ଦେଖୁନ୍, କେତେ ସୁନ୍ଦର ସୁନ୍ଦର କଲର ଉପରେ ସିଙ୍ଗଲ ସପ୍ତା ଆଉ ପୁରା ଅଫର ପ୍ରାଇସ ରେ ପାଇ ପାରବେ। ଦେଖୁନ୍। ଏଇଟା ଗୋଟେ ବି ସେମ୍ 6800 ଟଙ୍କାରେ ଆପଣମାନଙ୍କୁ ମିଳିଯିବା। ଆଉ ଗୋଟେ ଲାଇଟ କଲର ରେ, ଯାହାକେ ବି ଯେନ୍ଟା ପସନ୍ଦ, ଟିକେ ଖାଲି ଜଲଦି ଜଲଦି ବୁକିଂ କରୁନ୍। ଚାର ସପ୍ତା ଅଛି। ଆଉ ଇନୁ ବ୍ଲାଉଜ ପିସ୍ ରେ ୱାର୍କ ଆସବା, ଆଉ ବର୍ଡର ଦେଖୁନ୍ କେତେ ବଢିଆ, ପୁରା ଚଉଡ଼ା ଚଉଡ଼ା ବର୍ଡର ଅଛି। ଏଇଟା ଦେଖୁନ୍ ତାର ବ୍ଲାଉଜ ପିସ୍। ଫୁଲ ୱାର୍କ ଆସି ଯାଉଛି ନା? ଆଉ ଏଇଟା ତାର ଫୁଲ ବଡି ଆସବା। ଆଉ ଏଇଟା 9000 ଟଙ୍କା ପଡବା। 9000 ଟଙ୍କାରେ ଏଇଟା ଆସି ଯାଉଛି। ଏଇଟା ବି ଦେଖୁନ୍, ପାଟର ସାଇନିଂ ଅଛି ଦେଖୁନ୍। ଏଇଟା ତାର ଆଞ୍ଚଲ, ଏଇଟା ଫୁଲ ବଡି ଆସବା, ଏଇଟା 8500 ପଡବା। 8500 ଟଙ୍କାରେ ସିଙ୍ଗଲ ଷ୍ଟାର ସପ୍ତା। ଦେଖୁନ୍ କେତେ ସୁନ୍ଦର ସୁନ୍ଦର ଡିଜାଇନ ର ଶାଢୀ ମାନେ ଆସି ଯାଇଛି। ଏଇଟା ବି ଦେଖୁନ୍, ବ୍ଲାଉଜ ପିସ୍ ରେ ମାନେ ୱାର୍କ ଆସବା ଏଇଟା ବି ଦେଖୁନ୍। ଏଇଟା ବ୍ଲାଉଜ ପିସ୍ ୱାର୍କ ସାଙ୍ଗେ ଡିଜାଇନର ସପ୍ତା ଉପରେ ଆପଣଙ୍କୁ ଶାଢୀ ମିଳିଯିବା। 8500 ପଡବା। ଏଇଟା 8500 ଟଙ୍କାରେ ଡିଜାଇନର ସପ୍ତା ଉପରେ। ଆଜ୍ଞା, ଏଇଟା ଦେଖୁନ୍। ଏଇଟା ଗୋଟେ ଦେଖୁନ୍। ଇନୁ ବି ବ୍ଲାଉଜ ପିସ୍ ରେ ୱାର୍କ ଆସବା, ଦେଖୁନ୍ ବ୍ଲାଉଜ ପିସ୍ ଏଇଟା। ବ୍ଲାଉଜ ପିସ୍ ୱାର୍କ ଆଉ ଏଇଟା ଷ୍ଟାର ସପ୍ତାର ନୂଆ ଡିଜାଇନ ଟି ଅଛି। ହଁ, ଆଉ ସିଙ୍ଗଲ ଷ୍ଟାର ରେ ଅଛି ଦେଖୁନ୍। ଏଇଟା ତାର ଆଞ୍ଚଲ। ହଁ। ଆଉ ଏଇଟା ତାର ଫୁଲ ବଡି ଆସବା, ଆଉ ଏଇଟା ବି 9000 ଟଙ୍କା ପଡବା। 9000 ଟଙ୍କାରେ ଏଇଟା ଆସି ଯାଉଛି। ଏଇଟା ଗୋଟେ। ଏଇଟା ଦେଖୁନ୍। ଚଉଡ଼ା ବର୍ଡର ଅଛି ନା? ଏଇଟା ବି ହଁ, ଚଉଡ଼ା ବର୍ଡର ଅଛି, ଫିର ପ୍ଲସ ବ୍ଲାଉଜ ପିସ୍ ୱାର୍କ ଅଛି। ଏଇଟା ବି 8500 ପଡବା। 8500 ଟଙ୍କାରେ ଆପଣମାନଙ୍କୁ ଏଇଟା ମିଲି ଯାଉଛି ଦେଖୁନ୍। ଏଟାର ଆଉ ଗୋଟେ କଲର ବି ଅଛି ଦେଖୁନ୍, ସେଇ 8500। ସେମ୍ 8500 ଟଙ୍କାରେ। ହଁ, ଆଉ ଗୋଟେ ବି କଲର ଅଛି ତାର। ତିନିଟା କଲର ଆସି ଯାଉଛି। ତିନିଟା କଲର ତାର ଅଛି, ଆଉ ଏଟା 8500, ଯେନ୍ଟା ବି ନେବେ 8500 ପଡବା। ଦେଖୁନ୍, ସେମ୍ ଡିଜାଇନ ତିନିଟା କଲର ରେ ଆପଣଙ୍କୁ ଷ୍ଟାର ସପ୍ତାର ଶାଢୀ ମିଲି ଯାଉଛି ଚଉଡ଼ା ବର୍ଡର ଉପରେ। ଏଇଟା ଗୋଟେ, ତାର ବାଦ ଟ୍ରିପଲ ଷ୍ଟାର ସପ୍ତା ଆସିଗଲା। ଟ୍ରିପଲ ଷ୍ଟାର ସପ୍ତା, ଫିର ବ୍ଲାଉଜ ପିସ୍ ରେ ୱାର୍କ ଅଛି ଦେଖୁନ୍, ଏଟା ବ୍ଲାଉଜ ପିସ୍ ୱାର୍କ ଅଛି। ଆଉ ଟ୍ରିପଲ ଷ୍ଟାର ସପ୍ତା ଆଉ ବ୍ଲାଉଜ ପିସ୍ ୱାର୍କ ରେ ବି ହେନ୍ତା ସେମ୍ ବର୍ଡର ବି ଅଛି। ତାର ବ୍ଲାଉଜ ଆଞ୍ଚଲ, ଏଟା ବ୍ଲାଉଜ ପିସ୍ ଆସବା, ଏଟା ଫୁଲ ବଡି ଆସବା, ଏଟା ଆପଣ ମାନଙ୍କୁ 10,000 ଟଙ୍କା ପଡବା। 10,000 ଟଙ୍କାରେ ଏଇଟା ମିଲି ଯାଉଛେ। ତାର ବାଦ ଏଇଟା ଗୋଟେ ଦେଖୁନ୍, ଏଇଟା ଗୋଟେ ମସ୍ତ ଲାଗବା ପିନ୍ଧଲେ। ଏଇଟା ଦେଖୁନ୍, ପୁରା କେତେ ସୁନ୍ଦର କଲର ଅଛେ ଦେଖୁନ୍ ଏଟା। ଏଇଟା ଦେଖୁନ୍ ତାର ଆଞ୍ଚଲ। ଆଞ୍ଚଲ। ଆଉ ଏଇଟା ବ୍ଲାଉଜ ପିସ୍ ୱାର୍କ ବି ଅଛେ। ଏଇଟା ତାର ବଡି ଆସବା। ଏଇଟା 9,000 ଟଙ୍କା ପଡବା। 9,000 ଟଙ୍କାରେ ଏଇଟା ଆସି ଯାଉଛେ। ଏଇଟା ବି ଦେଖୁନ୍, ବ୍ଲାଉଜ ପିସ୍ ରେ ୱାର୍କ ଅଛେ, ଡବଲ ଷ୍ଟାର ସପ୍ଟା ଅଛେ। ଆଉ ଏଇଟା ବି ଏଇଟା ବ୍ଲାଉଜ ପିସ୍ ୱାର୍କ ଅଛେ, ଡବଲ ଷ୍ଟାର ସପ୍ଟା, ଏଇଟା ଆଞ୍ଚଲଟା। ଆଞ୍ଚଲ। ଏଇଟା ତାର ଫୁଲ ବଡି ଆସବା। ଏଇଟା ବି 8,500 ପଡବା। 8,500 ଟଙ୍କାରେ। ଏଇଟା ଗୋଟେ ଦେଖୁନ୍, ଏଇଟା ହାଫ ରାଉଣ୍ଡ ଟେରାକୋଟା ସାଙ୍ଗେ ଷ୍ଟାର ସପ୍ଟା, ପୁରା ହାଫ ହାଫ ମିତାଲ ଲାଗୁଛେ ଦେଖୁନ୍। ଏଇଟା ଏଇଟା ଦେଖୁନ୍। ଆଞ୍ଚଲ। ଏଇଟା ଦେଖୁନ୍, ବ୍ଲାଉଜ ୱାର୍କ ଆସବା। ଆଉ ଏଇଟା 10,500 ଆପଣଙ୍କୁ ପଡିଯିବା। 10,500 ଟଙ୍କାରେ ଏଇଟା ଆସି ଯାଉଛେ। ନେକ୍ସଟ କଲେକ୍ସନ, ଏଇଟା ଗୋଟେ ଦେଖିଦେମା ଦେଖୁନ୍। ଏଇଟା ଆସିଗଲା ଡବଲ ଷ୍ଟାର, ଡବଲ ସପ୍ଟାରେ, ଗୋଟେ ଷ୍ଟାର ସପ୍ଟା, ଗୋଟେ ପ୍ଲେନ ସପ୍ଟା ଅଛି। ଏ ଦେଖୁନ୍ ତାର ଆଞ୍ଚଲ। ମୟୂର ଡିଜାଇନ ରେ। ଆଉ ଏଇଟା ତାର ଫୁଲ ବଡି ଆସବା। ଆଉ ଏଇଟା ବି 8,000 ଟଙ୍କା ପଡବା। 8,000 ଟଙ୍କାରେ ଦେଖୁନ୍, ସବୁ ଏଇଟା ପାର୍ଟି ୱେର ର ଶାଢୀ ମାନେ ଆସି ଯାଇଛେ। ଏଇଟା ଦେଖୁନ୍। ଏଇଟା ଗୋଟେ ଆସିଗଲା, ତାର ବାଦ ଦେଖୁନ୍, ରାଉଣ୍ଡ ସପ୍ଟା, ଷ୍ଟାର ସପ୍ଟାରେ। ଦେଖୁନ୍ ତାର ଆଞ୍ଚଲ, ଏଇ ବ୍ଲାଉଜ ପିସ୍ ୱାର୍କ ଆସବା। ଆଉ ତାର ଆଉ ଏଇଟା ଦେଖୁନ୍ ତାର ଆଞ୍ଚଲ ଆସବା। ଆଞ୍ଚଲ। ଆଉ ଏଇଟା ତାର ଫୁଲ ବଡି ଆସବା। ଏନ୍ତା ଏନ୍ତା କଲେକ୍ସନ ତ ବହୁତଟେ ଦେଖୁନ୍ ଅଛେ। ଆମେ ସେ ଭିତରୁ ବାଛି କରି ଦେଖାଲା, ଏଛେନ୍ ଦେଖାମା ଆମେ ଡ୍ରେସ ପିସ୍ କଲେକ୍ସନ ଟିକେ କିଛି ଦେଖାମା। ଦେଖୁନ୍, ଏବେ ଡ୍ରେସ ପିସ୍ ଉପରେ କେତେଟା କଲେକ୍ସନ ଆମେ ଦେଖିଦେମା। ଦେଖୁନ୍। ଦେଖୁନ୍, ଏଟା ଆପଣ ମାନଙ୍କୁ ଏଟା ପେଣ୍ଟ ଉନ୍ନି ଗାଉନ ରେ ଅଛେ, ଆଉ ଏଟା 3,500 ଟଙ୍କା ପଡବା। 3,500 ଟଙ୍କାରେ ଏଇଟା ଆସି ଯାଉଛେ। ଆଉ ଏଇଟା ଦେଖୁନ୍, ଏଇଟା ବି 3,500 ପଡବା। ଏଇଟା ଦେଖୁନ୍, ପେଣ୍ଟ ଉନ୍ନି ଗାଉନ, ଏଇଟା ଡିଜାଇନ ଅଛେ, 3,500 ଟଙ୍କା। ଅଗଷ୍ଟ 1 ତାରିଖ ସମ୍ବଲପୁରୀ ଡେ ଲାଗି ନେଇ ପାରବେ। ସମ୍ବଲପୁରୀ ଡେ ରେ ଆପଣ ନେଇକରି ପିନ୍ଧି ପାରବେ। ଦେଖୁନ୍, ଏଟା 3,200 ପଡବା ମାତ୍ର। ଏଟା 3,200? 3,200, ହଁ। ଏଇଟା ଗୋଟେ। ଏଇଟା ବି ଦେଖୁନ୍, 3,600 ଟଙ୍କା ପଡବା। 3,600 ଟଙ୍କାରେ। ଅରେଞ୍ଜ, ଅରେଞ୍ଜ ନାଇଁ, ସରି, ମାନେ ସ୍କାଏ ଆଉ ବ୍ଲାକ୍ କମ୍ବିନେସନ ରେ ଅଛି। ହଁ। ଆଉ ଏଇଟା ଦେଖୁନ୍, ଏଇଟା ଗୋଟେ ତାର ବାଦ ଆସିଗଲା। ଆପଣ ମାନଙ୍କୁ 2,800 ପଡବା। 2,800 ଟଙ୍କା। ଆଉ ତାର କଲର ଦେଖୁନ୍, ଏଟା ବ୍ଲୁ କଲର ରେ ଅଛି। ଦେଖୁନ୍, ଏଟା ଗ୍ରୀନ ଆଉ ୟେଲୋ କଲର ରେ ଅଛି, 2,800। ଆଉ ଏଟା ମେରୁନ ୟେଲୋ କଲର ରେ ଅଛି। ଏଟା ବି 2,800। ଯେନ୍ଟା ବି ନେବେ 2,800 ପଡବା। ଏଟା ସେମ୍ 2,800 ଟଙ୍କାରେ। ଏଟା ବି 2,800 ପଡବା, ଦେଖୁନ୍। ଏଟା ବି ସେମ୍ 2,800 ଟଙ୍କାରେ ଆପଣ ମାନଙ୍କୁ ମିଲି ଯାଉଛେ, ଦେଖୁନ୍। ଏଟା ବି ଦେଖୁନ୍, ତାର କଲର ମାନେ ସବୁ 2,800 ଲେଖା ପଡବା। ଏଟା ଯେନ୍ଟା ନେଲେ 2,800। ଯେନ୍ଟା ବି ନେବେ 2,800 ପଡବା। ଆଉ ଏଇଟା ଦେଖୁନ୍, 3,600 ପଡବା। 3,600 ଟଙ୍କାରେ ଦେଖୁନ୍, ସପ୍ଟା ଉପରେ। ସପ୍ଟା ଉପରେ, 3,600। ଆଉ ଏଇଟା ଦେଖୁନ୍, ଏଇଟା 4,000 ଟଙ୍କା ପଡିଯିବା ଆପଣ ମାନଙ୍କୁ। 4,000 ଟଙ୍କାରେ ଆପଣ ମାନଙ୍କୁ ଏଇଟା ମିଲି ଯାଉଛି। ଦେଖୁନ୍, ଡ୍ରେସ ପିସ୍ ର କେତେ ସୁନ୍ଦର ସୁନ୍ଦର ଡିଜାଇନ ମାନେ ଆସିଛି। ଏଇଟା ଦେଖୁନ୍, 3,700 ଟଙ୍କା ପଡବା। ଆଉ ଫିର ଦେଖୁନ୍, ବ୍ଲାଉଜ ପିସ୍ ରେ ୱାର୍କ ଅଛି। ଉନ୍ନିରେ ୱାର୍କ ଅଛି। ବ୍ଲାଉଜ ପିସ୍, ସରି, ଉନ୍ନିରେ ୱାର୍କ ଅଛି। ଉନ୍ନିରେ ୱାର୍କ ସାଙ୍ଗେ ଏତାର ପ୍ରାଇସ୍ ଟା କେତେ ଅଛି? 4,700। 4,700। 3,700। 3,700। ଏଇଟା ବି ଦେଖୁନ୍, ଉତ୍କଳ ଲକ୍ଷ୍ମୀରେ ଅଛି, ଆଉ ଏଇଟା ବି 3,700 ପଡବା। ଆଉ ଗୋଟେ ଦେଖୁନ୍, ସପ୍ଟା ଡିଜାଇନ ରେ ଅଛି, ଆଉ ଏଇଟା 4,200 ଟଙ୍କା ପଡବା। ଆଉ କେତେ ସୁନ୍ଦର କଲର ଆଉ ଡିଜାଇନ ଦେଖୁନ୍, 4,200। ଏଇଟା ଗୋଟେ ତାର ଏଇଟା ବି ଦେଖୁନ୍, ପିଙ୍କ ଆଉ ବ୍ଲାକ୍ କମ୍ବିନେସନ। ଏଇଟା ବି 4,200 ପଡବା। 4,200 ଟଙ୍କାରେ ଆସି ଯାଉଛି। ଏଇଟା ଦେଖୁନ୍, 3,700 ଟଙ୍କା। ଦେଖୁନ୍, ଡ୍ରେସ ପିସ୍ ର ଏଇଟା ଗୋଟେ ବହୁତ ସୁନ୍ଦର କଲର ଟେ ଅଛି। ଦେଖୁନ୍, 3,700 ଟଙ୍କା। ଆଉ ଏଇଟା ଗୋଟେ ଦେଖୁନ୍, ଏଇଟା ବି 3,700 ପଡବା, ଦେଖୁନ୍। ଏଇଟା ବି 3,700 ଟଙ୍କାରେ। ମେରୁନ କଲର ଆଉ red colour, light colour. Combination ଆଉ ସୁନ୍ଦର ଲାଗବା ଯେ ବି ପିନ୍ଧି। ଏଇଟା ବି ଦେଖୁନ୍, 3,200 ପଡବା, 3,200। Red black. ଆଉ ହଁ, ଦେଖୁନ୍, ଡ୍ରେସ ପିସ୍ କଲେକ୍ସନ ବି ବହୁତ ଟେ ଅଛି। ଏଇଟା ବି ଘରକେ ବି ଦେଖୁନ୍, 1,350 ର ବି ଅଛି। ଆଉ ଦେଖୁନ୍, କୁର୍ତ୍ତି ଗାଉନ ବି ଆମନୁ ଆଭେଲେବଲ ଅଛି, ଦେଖୁନ୍। ଅନଲାଇନ କରବେ ବେଲେ ବି ଆପଣଙ୍କୁ ମିଲିଯିବା। ଏଇଟା 900 ଟଙ୍କା ପଡବା। ଦେଖୁନ୍, 900 ଟଙ୍କାରେ। ଏଇଟା ସେ ସମ୍ବଲପୁରୀ ଡେ ଲାଗି ନେଇ ପାରବେ। ସମ୍ବଲପୁରୀ ଡେ ଲାଗି ଏଇଟା ପୁରା ଆପଣଙ୍କୁ ଅଫର ପ୍ରାଇସ ରେ ମିଲୁଛି ଏ ସବୁ। ଦେଖୁନ୍, 900 ଲେଖା ପଡବା। ଫଟୋ କହିବେ ବେଲେ ଫଟୋ ଦେଇଦେମା। ଯେନ୍ଟା ନେଲେ ଏଇଟା 900 ଟଙ୍କାରେ ଆସି ଯାଉଛେ। ଦେଖୁନ୍, ଇନକେ ଆପଣ ମାନେ ଯଦି ଭିଜିଟ କରୁଛନ୍ ତ ଆଉ ବି ବହୁତ ସାରା କଲେକ୍ସନ ଅଛେ। ଆଉ ଇନୁ କମ ପ୍ରାଇସ ର ଶାଢୀ ତ ଆଜ ଦେଖା ନାଇଁ, କମ ପ୍ରାଇସ ର ଶାଢୀ ବି ବହୁତ ସାରା ମିଲିଯିବା। ଆପଣ ମାନେ ଖାଲି ଭିଜିଟ କରୁନ୍ ଲକ୍ଷ୍ମୀପ୍ରିୟା ହ୍ୟାଣ୍ଡଲୁମ୍ କେ, ଯେନୁ କି ଆପଣଙ୍କୁ ଲୋ ପ୍ରାଇସ ରେ ବେଷ୍ଟ ବେଷ୍ଟ କଲେକ୍ସନ ମିଲି ଯାଉଛେ। ତ ଫ୍ରେଣ୍ଡସ୍, ଆଜି ଲାଗି ଏତ୍କି ଥିଲା। ଭିଡିଓଟା ପସନ୍ଦ ଆସିଲା, ଭିଡିଓ କେ ଟିକେ ଲାଇକ୍ କରୁନ୍, ସେୟାର କରୁନ୍, ଆର୍ ଆମର ଚ୍ୟାନେଲ ରେମଣ୍ଡା ସମ୍ବଲପୁରୀ ଶାଢୀ କେ ପ୍ଲିଜ ଟିକେ ସବସ୍କ୍ରାଇବ କରୁନ୍।